ସିଏ ଝିଅ ଆମର ନୁହେଁ, ସିଏ ଯଦି କହିବେ ଆମେ DNA test ପାଇଁ ବି କରାଯିବ, ଆମେ ସେଇଥିରେ ସବୁଥିରେ ରାଜି ଅଛୁ। ହଁ, ସେ ବିବାହିତ, ଏଇଟା ସତ। ସେ ବୋହୂ ଆମର ସତ, କିନ୍ତୁ ସେ ଝିଅ ଆମର ନୁହଁ। ମୁଁ ଆଉ ଝିଅକୁ ଛାଡ଼ିବୁନୁ, ତମର ଔକାତ ନାହିଁ ମୋ ଝିଅକୁ ପୋଷିବାର, ତମର ଘର ଦୁଆର ଛୋଟ, ଏମିତି ସବୁ କହିକି ମୋ ଭାଇକୁ ବିଦା କଲେ। ଆମର ଝିଅକୁ ସିନ୍ଦୁର ଦାନ କରିସାରିଲା ପରେ ଏଇ ଚୁଡ଼ିଟା ତାଙ୍କୁ ପିନ୍ଧାଯାଏ। ଏଇଟା ହଉଛି ᱡᱚᱦᱟᱨ ᱜᱟᱛᱮ ᱠᱚ, ᱤᱧᱟᱹᱜ ᱭᱩᱴᱩᱵᱽ ᱪᱮᱱᱮᱞ ᱛᱮ ᱤᱧ ᱵᱚᱱ ᱵᱟᱲᱟᱭ ᱜᱮᱭᱟ, ᱢᱤᱫᱴᱮᱱ ᱵᱷᱤᱰᱤᱭᱳ ᱵᱷᱟᱭᱨᱟᱞᱚᱜ ᱠᱟᱱᱟ, ᱡᱟᱦᱟᱸ ᱫᱚ ᱞᱚᱵᱚ ᱦᱟᱸᱥᱫᱟ ᱟᱨ ᱜᱟᱛᱮ ᱠᱚ, ᱟᱨ ᱚᱱᱟ ᱨᱮᱭᱟᱜ ᱤᱱᱴᱨᱳ ᱛᱷᱚᱲᱟ ᱵᱚᱱ ᱧᱮᱞ ᱮᱫᱟ, ᱩᱱᱠᱩ ᱨᱮᱱ ᱜᱷᱟᱨᱚᱸᱡᱽ ᱨᱮᱱ ᱦᱚᱲ ᱠᱚ ᱪᱮᱫ ᱠᱚ ᱢᱮᱱ ᱮᱫᱟ ᱜᱟᱛᱮ ᱠᱚ᱾ ᱦᱮᱸ ᱜᱟᱛᱮ ᱠᱚ, ᱥᱟᱱᱛᱟᱲ ᱱᱤᱭᱩᱡᱽ ᱨᱮ ᱪᱮᱫ ᱠᱚ ᱢᱮᱱ ᱮᱫᱟ ᱟᱨ ᱦᱤᱱᱫᱤ, ᱳᱲᱤᱭᱟ ᱱᱤᱭᱩᱡᱽ ᱨᱮ ᱪᱮᱫ ᱠᱚ ᱢᱮᱱ ᱮᱫᱟ ᱜᱟᱛᱮ ᱠᱚ, ᱯᱩᱨᱟᱹ ᱯᱩᱥᱴᱟᱹᱣ ᱛᱮᱢ ᱵᱟᱲᱟᱭᱟ ᱜᱟᱛᱮ ᱠᱚ᱾ ᱦᱮᱸ ᱜᱟᱛᱮ ᱠᱚ, ᱱᱩᱭ ᱡᱟᱦᱟᱸ ᱫᱚ ᱞᱚᱵᱚ ᱦᱟᱸᱥᱫᱟ ᱨᱮᱱ ᱡᱟᱦᱟᱸ ᱥᱟᱞᱚᱱ ᱢᱩᱨᱢᱩᱭ ᱫᱩᱞᱟᱹᱲᱤᱭᱟᱹ ᱛᱟᱦᱮᱸ ᱠᱟᱱ ᱛᱟᱭ, ᱩᱱᱤ ᱫᱚ ᱡᱟᱦᱟᱸ ᱫᱚ ᱥᱟᱭᱤᱰ ᱠᱮᱫ ᱜᱟᱛᱮ ᱠᱚ᱾ ᱟᱨ ᱩᱱᱤ ᱫᱚ ᱱᱚᱣᱟ ᱫᱚ ᱜᱟᱛᱮ ᱠᱚ, ᱟᱡ ᱨᱮᱱ ᱡᱟᱦᱟᱸ ᱫᱚ ᱞᱚᱵᱚ ᱦᱟᱸᱥᱫᱟ ᱵᱟᱨᱭᱟ ᱵᱟᱨᱭᱟ ᱵᱟᱹᱦᱩ ᱠᱤᱱ ᱛᱟᱦᱮᱸ ᱠᱟᱱ ᱛᱟᱭᱟ᱾ ᱵᱟᱹᱦᱩ ᱫᱚ ᱦᱚᱲ ᱠᱩᱲᱤ ᱛᱟᱦᱮᱸ ᱠᱟᱱᱟ, ᱟᱨ ᱩᱱᱤ ᱨᱮᱱ ᱢᱤᱫᱴᱮᱡ ᱜᱤᱫᱽᱨᱟᱹ ᱢᱮᱱᱟᱭ ᱛᱟᱭᱟ ᱜᱟᱛᱮ ᱠᱚ᱾ ᱱᱩᱭ ᱜᱤᱫᱽᱨᱟᱹ ᱜᱮ ᱦᱟᱸᱜ ᱱᱤᱛᱚᱜ ᱫᱚ ᱟᱠᱚᱨᱮᱱ ᱚᱲᱟᱜ ᱦᱚᱲ ᱠᱚ ᱮᱯᱥᱮᱱᱴ ᱫᱮ ᱠᱟᱱᱟ, ᱵᱚᱞᱮ, ᱦᱮᱸ, ᱟᱞᱮ ᱨᱮᱱ ᱫᱚ ᱵᱟᱯᱞᱟᱣ ᱠᱟᱱᱟ, ᱟᱨ ᱵᱟᱯᱞᱟᱣ ᱠᱟᱱᱟᱭ, ᱟᱨ ᱩᱱᱤ ᱛᱟᱭᱱᱚᱢ ᱛᱮ ᱡᱟᱦᱟᱸ ᱜᱤᱫᱽᱨᱟᱹᱭ ᱦᱩᱭ ᱠᱟᱱ, ᱜᱤᱫᱽᱨᱟᱹ ᱫᱚ ᱦᱟᱸᱜ ᱟᱞᱮ ᱨᱮᱱ ᱫᱚ ᱵᱟᱝ ᱠᱟᱱᱟᱭ, ᱵᱟᱠᱚ ᱟᱯᱱᱟᱨ ᱫᱮ ᱠᱟᱱᱟ ᱜᱟᱛᱮ ᱠᱚ᱾ ᱟᱭᱢᱟ ᱞᱮᱠᱟ ᱮᱠᱡᱟᱢᱯᱚᱞ ᱤᱫᱤᱭᱮᱫᱟ᱾ ᱚᱱᱟ ᱞᱟᱦᱟ ᱨᱮ ᱡᱟᱦᱟᱸ ᱵᱷᱤᱰᱤᱭᱳ ᱠᱞᱤᱯ ᱵᱚ ᱫᱷᱟᱨᱟ ᱧᱮᱞ ᱠᱟᱜ ᱞᱮᱜᱮ, ᱟᱫᱚ ᱳᱲᱤᱭᱟ ᱛᱮ ᱠᱟᱱᱟ ᱦᱟᱸᱜ, ᱮᱱᱦᱚᱸ ᱵᱩᱡᱷᱟᱹᱣ ᱨᱮᱭᱟᱜ ᱵᱚᱱ ᱠᱩᱨᱩᱢᱩᱴᱩᱭᱟ᱾ ᱢᱟ ᱟᱪᱪᱷᱟ, ᱫᱮᱞᱟ ᱵᱚᱱ ᱧᱮᱞ ᱠᱟᱜ ᱞᱮᱜᱮ᱾ ସେ ବୋହୂ ଆମର ସତ, କିନ୍ତୁ ସେ ଝିଅ ଆମର ନୁହଁ। ତା ନାଗି ଆଉ କଣ ପଚାରୁଛନ୍ତି ପଚାରନ୍ତୁ। ହଁ, ଝିଅ ଆପଣଙ୍କର ନୁହଁ ବୋଲି ଯୋଉ କହୁଛନ୍ତି କେମିତି? ମାନେ ସେ କଣ ଲବର ଝିଅ କି ଝିଅ ନା ଝିଅ ନୁହଁ? ନା, ସିଏ ଆମ ଝିଅ ନୁହଁ। କାହିଁକି ଆପଣ ଏମିତି ଭାବୁଛନ୍ତି? କାହିଁକି ନା ସିଏ ଆମର 2014 ମାର୍ଚ୍ଚ ମାସ ଲାଷ୍ଟର ବାହାଘର ହେଇଥିଲା। ସେ ଅଗଷ୍ଟ ମାସରେ ତାଙ୍କ ଘରକୁ ପଳେଇ ଯାଇଥିଲେ। ତା ଭିତରେ ବାବା ଆଉ ମୋ ଭାଇ ଯାଇକି ଖୋଜିକି, ଖୋଜିବା ପାଇଁ ତାଙ୍କୁ ଫେରାଇବା ପାଇଁ ଯାଇଥିଲେ। ସେତେବେଳେ ତାଙ୍କ ବାବା ଆଉ ତାଙ୍କ ମା ଛାଡ଼ିଲେନି ତାଙ୍କ ଝିଅକୁ। ତା ଭିତରୁ ନ ଛାଡ଼ିବାରୁ ସେ ଭାଇ ବି ଆଉ ଥରେ ପୁଣି ଗଲେ। ପୁଣି ଥରେ ଗଲା ପରେ ବି ସିଏ କଣ କରିଛନ୍ତି ନା, ମୋ ଭାଇକୁ ବହୁତ ଗାଳିଗୁଲଜ କରିଛନ୍ତି। ଆଉ ସିଏ ବହୁତ କଥା କହି ଗାଳି ଗୁଲଜ କରେ। ସିଏ ଛାଡ଼ିବେନି ବୋଲି କହିଲେ, ମୁଁ ଆଉ ଝିଅକୁ ଛାଡ଼ିବୁନୁ, ତମର ଔକାତ ନାହିଁ ମୋ ଝିଅକୁ ପୋଷିବାର, ତମର ଘର ଦୁଆର ଛୋଟ, ଏମିତି ସବୁ କହିକି ମୋ ଭାଇକୁ ବିଦା କଲେ। ସେଠି ତାଙ୍କ ମାଝି ବାବାଙ୍କୁ ବି କହିକି ଆସିଲା, ଯିଏ ଆମର ମାଝି ବାବା ଗାଁର ମୁଖ୍ୟ, ସେ ତାଙ୍କୁ ବି କହିକି ଆସିଥିଲା କି ତମ ଝିଅକୁ ନେଇକି ଆମ ଘରେ ଛାଡ଼, ଆମର ଗୋଟେ କାରଣ ଅଛି, ଝିଅ ରାଗିକି ଗଲେ ତାଙ୍କ ବାପା ଘରେ ନ ଛାଡ଼ିଲେ ତାଙ୍କ ମୁଖ୍ୟକୁ କହିବାକୁ ପଡ଼ିବ। କିନ୍ତୁ ସେଠି ବି କହିକି ଆସିଥିଲା ମୋ ଭାଇ। ସେଠି ତାଙ୍କ ମାଝି ବାବା ବି ଶୁଣିକି ଚୁପ୍ ରହିଲେ, ତାକୁ ଆଣିକି ଛାଡ଼ିଲେ ନାହିଁ। 2015 ଅକ୍ଟୋବର ମାସରେ ତାଙ୍କ ଝିଅକୁ ଆଣିକି ଛାଡ଼ିଲେ। ଛାଡ଼ିଲା ପରେ ସେ 4 ମାସର ପ୍ରେଗନେଣ୍ଟ ଥିଲେ। ପ୍ରେଗନେଣ୍ଟ ଥିବାରୁ ସିଏ ତାଙ୍କ ବାବା ମା ସିଏ ଆଣିକି ଛାଡ଼ିଲା ବେଳେ କିଛି କହିନଥିଲେ କି ମୋ ଝିଅ ଏମିତି ଏମିତି ଅଛି କି ସେଇଥିପାଇଁ ତାକୁ ଆଣିକି ଛାଡ଼ି ଦେଇ ଯାଉଛି। ତା ଭିତରେ ଯୋଉଦିନ ଛାଡ଼ିତେ ଆସିଥିଲେ, ତା ଭିତରେ ମୋ ବାବା ବି ତାଙ୍କୁ କହିଥିଲେ, ତମ ଝିଅକୁ ଛାଡ଼ିବନି ବୋଲି କହୁଥିଲ, କାରଣ କାହିଁକି ପୁଣି ଆଣିକି ଛାଡ଼ିଲ? ସିଏ କହିଲେ, ତା ବାବା ମା ଉତ୍ତର ଦେଲେ କି ଏଇଆ କି ମୋ ଝିଅ ତମର ବୋହୂ, ତମ ଘରେ ରହିବ, ଆମେ ତାକୁ କେତେ ଦିନ ରଖିମୁ? ଆଉ ତା ରାଗ ଥିଲା, ଶାନ୍ତ ହେଇଗଲା, ତାକୁ ଆଣିକି ଛାଡ଼ି ଦେଇଗନୁ। ସେମିତି କହିକି ସେଇଦିନ ହିଁ ତାଙ୍କ ବାବା ଆମ ଗାଁର କିଛି ଲୋକଙ୍କୁ ଡାକିଥିଲେ କି ତାଙ୍କୁ ଟିକେ ବୁଝାଅ, ସିଏ ତ ଝିଅକୁ ଏତେ ଦିନ ରଖିଲେ, ଆଉ ଏବେ କାହିଁକି ତାକୁ ଆଣିକି ଛାଡ଼ିଲେ? ସେ ଗାଁ ଲୋକ ସବୁ କହିଲେ, ଏମିତି ଭୁଲ କରନି, ଆମର ତ ଗାଁର ମୁଖ୍ୟ ଅଛି, ଯଦି କିଛି ତମ ଘର ଲୋକ ଗାଳି ଗୁଲଜ କରୁଛନ୍ତି, ଆମ ଆଗରେ କାନ୍ଦିବ, ଆମ ମୁଖ୍ୟକୁ କହିବ, ଗାଁର ମୁଖ୍ୟକୁ କି ମତେ ଏମିତି ଟର୍ଚର କରୁଛନ୍ତି, ମତେ ଗାଳି ଦଉଛନ୍ତି, ଗାଁର ମୁଖ୍ୟକୁ କହିବ। ସେ ଗାଁର ମୁଖ୍ୟକୁ ନ କହିକି ତୁ କେମିତି ଚାଲିଗଲୁ? ସେଇଠୁ ତାକୁ ସେଇଭଳିଆ ସବୁ ବୁଝେଇଲେ। ବୁଝେଇଲା ପରେ ତାଙ୍କ ବାବା ମା ତା ପରଦିନ ସକାଳେ ଭୁର ଭୁର ପଳେଇଲେ, ନ ଖାଇ ନ ଦାନ୍ତ ଘଷିକି ପଳେଇଲା। ପଳେଇଲା ପରେ 2 ଦିନ 3 ଦିନ ପରେ ଜଣା ପଡ଼ିଲା କି ଝିଅଟା ପ୍ରେଗନେଣ୍ଟ ଅଛି। ପ୍ରେଗନେଣ୍ଟ ଅଛି ବୋଲି ତାଙ୍କ ବାବା ମାଙ୍କୁ ପୁଣି ଫୋନ କରାଗଲା, ତମ ଝିଅକୁ ଏମିତି କେମିତି ଛାଡ଼ି ଦେଇଗଲ? ତାପରେ ସେତେବେଳେ ମୋ ଭାଇ ବି ନଥିଲେ, ଯେତେବେଳେ ଛାଡ଼ିତେ ଆସିଥିଲେ ସେମାନେ। ହଉ, କେତେ ବର୍ଷ ହେଲା ବର୍ତ୍ତମାନ ଆପଣଙ୍କର ସେ ଭାଉଜ ସହିତ ସମ୍ପର୍କ ନାହିଁ, ପରିବାର ଆପଣଙ୍କ? ସେଇଠୁ ସିଏ ସମ୍ପର୍କ ସେଇ ତାକୁ ଆଣିଲା ପରେ, ଅକ୍ଟୋବର ମାସରେ ଆଣିଲା ପରେ ତା ଛୁଆ ହେଲେ 2016। 2016ରେ ଛୁଆ ହେଲା, 2016 ଫେବୃଆରୀ ମାସରେ। ଫେବୃଆରୀ ମାସରେ ଛୁଆ ହେଲା। ଛୁଆ ହେଲା ପରେ ସିଏ ଯୋଉ ଘରେ ଆସିକି ରହିଲେ କିଛି ମାସ, ମାନେ ସେଇ 2016 ପୁରା ରହିଲେ। ରହିଲା ପରେ ଛୁଆ ଟିକେ କିଛି ବଡ ହେଲା ପରେ ସିଏ ପଳେଇଗଲେ ତାଙ୍କ ଘରକୁ। ଆପଣଙ୍କର ଯୋଉ ଆପଣଙ୍କ ରୀତିନୀତି ଅନୁସାରେ, ଆପଣଙ୍କ ଧର୍ମ ଅନୁସାରେ, ଆପଣ ଯୋଉ ଅଛି, ଯୋଉ କହୁଛନ୍ତି ଆପଣଙ୍କ କଲଚର, ଆଦିବାସୀ ସମ୍ପ୍ରଦାୟରେ ସେଇ ରୀତିନୀତି ଅନୁସାରେ ବାହାଘର ବିଚ୍ଛେଦ ହେଇଛି କି ତାଙ୍କର, ମାନେ ଡିଭୋର୍ସ ହେଇଛି, ଅଲଗା ହେଇଛନ୍ତି ରୀତିନୀତି? ସେମିତି କିଛି ହେଇନି, କିନ୍ତୁ ଝିଅର ସେଇ ଯେ ଆମର ଯୋଉ ଗୋଟେ ଦେଖୁଥିବେ, ମୋ ହାତରେ ଗୋଟେ ସନ୍ତକ ଅଛି, ଏଇଟା ଦେଖିପାରୁଥିବେ। ଏଇଟା ଆମର ଯେତେବେଳେ ବାହାଘର ହୁଏ, ଆମର ଝିଅକୁ ସିନ୍ଦୁର ଦାନ କରିସାରିଲା ପରେ ଏଇ ଚୁଡ଼ିଟା ତାଙ୍କୁ ପିନ୍ଧାଯାଏ। ଏଇଟା ହଉଛି ଆମ ସନ୍ତକ। ବୋହୂ ହେଲା ମାନେ ଏଇ ଚୁଡ଼ିଟା ସେ ପିନ୍ଧିବ। କାରଣ ତା ହାତରେ ଆମେ ଅନେକ ଥର ଦେଖିଛୁ, ସେ ଭଦ୍ରକରେ ହିଁ ରୁହେ ସେ ଝିଅ। ଅନେକ ଥର ଯିବା ଆସିବା ଟାଇମରେ ବି ଦେଖିଛୁ, ତ ସେ ସନ୍ତକଟା ନଥିଲା ତା ହାତରେ। ତାହେଲେ ବିବାହ ଭାଙ୍ଗିଲା କିଏ? ଆପଣଙ୍କ ତରଫରୁ ନା ଝିଅ, ଆପଣଙ୍କ ସେ ବିବାହ ଆମର ତ ଭାଙ୍ଗି ନଥିଲୁ, ସିଏ ବି ତାଙ୍କର ସେଇଠି ଥିଲେ। ଆମେ ଭାବିଲୁ ସିଏ ତ ତାକୁ ତ ଫୋନ ଫାନ ତଥାପି ମଝିରେ କରାହେଇଥିଲା କି ଆସୁନ, କାହିଁକି ପଳେଇଗଲ, କଣ ପାଇଁ? ଏମିତି କୁହା ହେଇଥିଲା, କିନ୍ତୁ ସିଏ ତାଙ୍କର ଆଉ ଆଣିକି ଛାଡ଼ିଲେନି କି ଆସିଲେନି। ତାପରେ କିଛି ବର୍ଷ ରହିଲା ପରେ ଆମେ ବି ଆଉ ତାଙ୍କ ଯୋଗାଯୋଗ କଲୁନି। ତାପରେ ବଜାର ବି ଦେଖିନୁ, ଯେତେବେଳେ ଭଦ୍ରକ ଆମର ବୁଲାବୁଲି କରନ୍ତି, କାମ ଫାମ ଯାଆନ୍ତି, ଆମେ ସେତେବେଳେ ଦେଖିନୁ ତାଙ୍କ ସନ୍ତକରେ ହାତରେ ନଥିଲା। ତାହେଲେ ଏବେ କାହିଁକି ସେ ଆପଣଙ୍କ ଭାଇକୁ, ଭାଇ ବିରୋଧରେ ମୁହଁ ଖୋଲିଛନ୍ତି? ସେଇ କଥା ସିଏ ହିଁ ଜାଣିଥିବେ କ'ଣ ପାଇଁ ମୁହଁ ଖୋଲୁଛନ୍ତି। ସେମାନେ ମୁହଁ ଖୋଲିଲେ ବୋଲି ଆମେ ଆଜି ସେଇ ମୁହଁଟା ଖୋଲିନୁ। ଆମେ ଭାବିଥିଲୁ ଏଇଥିପାଇଁ କି ଝିଅର ବି ବେଜିତି ନ ହଉ, ସେଇ ଯୋଉ ତାଙ୍କର ଛୁଆ ଗୋଟେ ଛୋଟିଆ ଛୁଆଟା ବଢୁଛି ତାଙ୍କ କୂଳରେ, ସିଏ ବି ଅପମାନ ନ ହଉ, ସେଇଥିପାଇଁ ଆମେ ଆଜି ପାଇଁ ଚୁପ୍ ରହିଥିଲୁ। ସିଏ ଯଦି ଆଜି ଆବାଜ ଉଠଉଛନ୍ତି କି ମତେ ଏମିତି ଟର୍ଚର କଲେ, ସେମିତି ଟର୍ଚର କଲେ, ତାହେଲେ ସେ କହିନଥିଲା କାହିଁକି ଆଗରୁ? ଆମର ତ ଗାଁର ମୁଖ୍ୟ ଅଛନ୍ତି, ମାଝି ବାବା ଅଛନ୍ତି, ନାୟକ ଅଛନ୍ତି, ପାରାନିକ ଅଛନ୍ତି, ସେମାନଙ୍କୁ ଜଣେଇଥାନ୍ତେ କି ଆଉ କିଛି, ସବୁ କିଛି ଆମ ଗାଁର ବ୍ୟବସ୍ଥା ଅଛି। ତାହେଲେ ଓଭରଅଲ୍ କହୁଛନ୍ତି, ସିଏ ଯୋଉ କହୁଛନ୍ତି ଯେ ଏଇଟା ଲବଙ୍କ ଝିଅ ବୋଲି, ସେ ଲବଙ୍କ ଝିଅ ନୁହେଁ। ଏଇଟା ଆଜ୍ଞା ସମ୍ପୂର୍ଣ୍ଣ ମିଛ କଥା। ସେ ଝିଅ? ସିଏ ଝିଅ ଆମର ନୁହେଁ। ସିଏ ଯଦି କହିବେ ଆମେ DNA test ପାଇଁ ବି କରାଯିବ, ଆମେ ସେଇଥିର ସବୁଥିର ରାଜି ଅଛୁ। ଆଉ ସିଏ ଯୋଉ ଦାବି ରଖୁଛନ୍ତି, ଗୋଟେ ଗୋଟେ ମିଡିଆ ଆଗରେ କହୁଛନ୍ତି ମତେ ଏଇଟା ଦିଅ, ସେଇଟା ଦିଅ, ସେ କୋଉ ଅଧିକାର ମାଗୁଛନ୍ତି? ସିଏ ଆସିକି ଯଦି ତାଙ୍କର ଏତେ ଅଧିକାର ମାଗିବାର ଅଛି, ଆମର ସେଠିକା ମୁଖ୍ୟ ଏଠିକା ମୁଖ୍ୟ ସାଙ୍ଗରେ ବସିକି ଆଲୋଚନା କରାଯାଉ, ସେଇଟା ବି ପ୍ରେସ୍ ମିଡିଆ ଆଗରେ। ଠିକ ଅଛି, thank you. ᱦᱮᱸ ᱜᱟᱛᱮ ᱠᱚ, ᱵᱷᱤᱰᱤᱭᱳ ᱠᱞᱤᱯ ᱵᱚᱱ ᱧᱮᱞ ᱮᱫᱟ, ᱵᱷᱤᱰᱤᱭᱳ ᱠᱞᱤᱯ ᱧᱮᱞ ᱛᱮᱵᱚᱱ ᱵᱩᱡᱽ ᱫᱟᱲᱮᱭᱟᱜ ᱠᱟᱱᱟ ᱵᱚᱞᱮ ᱱᱚᱣᱟ ᱨᱮ ᱪᱮᱫ ᱮ ᱢᱮᱱᱫᱟ ᱟᱡ ᱫᱤᱫᱤ ᱢᱮᱱᱛᱮ ᱥᱮ ᱟᱡ ᱵᱟᱵᱟ ᱪᱮᱫ ᱠᱤᱱ ᱢᱮᱱᱫᱟ ᱜᱟᱛᱮ ᱠᱚ᱾ ᱦᱮᱸ ᱜᱟᱛᱮ ᱠᱚ, ᱟᱡ ᱫᱤᱫᱤ ᱢᱮᱱᱫᱟ, ᱤᱧ ᱫᱚ ᱦᱟᱸᱜ ᱩᱱᱟᱹᱜ ᱢᱚᱡᱽ ᱛᱮᱫᱚ ᱵᱩᱲᱤᱭᱟ ᱵᱟᱹᱧ ᱵᱩᱡᱷᱟᱹᱣᱟ, ᱢᱮᱱᱠᱷᱟᱱ ᱤᱧ ᱠᱩᱨᱩᱢᱩᱴᱩᱭᱟ ᱡᱟᱦᱟᱸ ᱛᱤᱱᱟᱹᱜ ᱤᱧ ᱵᱩᱡᱷᱟᱹᱣ ᱠᱮᱫᱟ᱾ ᱢᱮᱱᱠᱷᱟᱱ ᱟᱯᱮ ᱛᱤᱱᱟᱹᱜ ᱵᱩᱡᱷᱟᱹᱣ ᱮᱱᱟ ᱠᱚᱢᱮᱱᱴ ᱵᱚᱠᱥ ᱨᱮ ᱞᱟᱹᱭ ᱛᱟᱵᱚᱱ ᱯᱮ ᱜᱟᱛᱮ ᱠᱚ᱾ ᱟᱨ ᱦᱮᱸ ᱜᱟᱛᱮ ᱠᱚ, ᱱᱚᱰᱮᱧ ᱢᱮᱱᱫᱟ ᱵᱚᱞᱮ ᱡᱟᱦᱟᱸ ᱟᱡ ᱫᱤᱫᱤ ᱢᱮᱱᱫᱟ ᱵᱚᱞᱮ ᱱᱩᱭ ᱫᱚ ᱦᱟᱸᱜ ᱟᱞᱮᱨᱮᱱ ᱜᱤᱫᱽᱨᱟᱹ ᱫᱚ ᱵᱟᱝ ᱠᱟᱱᱟᱭ, ᱟᱨ ᱱᱚᱝᱠᱟ ᱮᱠᱡᱟᱢᱯᱚᱞ ᱞᱟᱜᱟᱣ ᱫᱟ ᱜᱟᱛᱮ ᱠᱚ᱾ ᱯᱷᱟᱨᱥᱴ ᱱᱚᱣᱟ ᱜᱤᱧ ᱠᱩᱞᱤᱭᱮᱭᱟ ᱜᱟᱛᱮ ᱠᱚ, ᱦᱮᱸ, ᱡᱚᱠᱷᱚᱱ ᱥᱟᱱᱛᱟᱞᱤ ᱵᱟᱞᱟ ᱠᱚ ᱪᱟᱞᱟᱣ ᱞᱮᱱᱟ ᱱᱤᱭᱩᱡᱽ ᱨᱤᱯᱳᱨᱴᱟᱨ ᱠᱚ, ᱩᱱᱠᱩ ᱵᱟᱠᱷᱨᱟ ᱫᱚ ᱵᱟᱭ ᱛᱟᱦᱮᱸ ᱠᱟᱱ ᱛᱟᱯᱮᱭᱟ ᱟᱯᱮ ᱨᱮᱱ ᱵᱟᱹᱦᱩ ᱫᱚ, ᱟᱨ ᱜᱤᱫᱽᱨᱟᱹ ᱦᱚᱸ ᱵᱟᱭ ᱛᱟᱦᱮᱸ ᱠᱟᱱ ᱛᱟᱯᱮᱭᱟ᱾ ᱱᱤᱛᱚᱜ ᱫᱚ ᱚᱠᱟ ᱠᱷᱚᱱ ᱡᱟᱱᱟᱢᱮᱱ ᱛᱟᱯᱮᱭᱟ ᱜᱟᱛᱮ? ᱚᱠᱟ ᱠᱷᱚᱱ ᱡᱟᱱᱟᱢᱮᱱ ᱛᱟᱯᱮᱭᱟ? ᱡᱩᱫᱤ ᱡᱟᱱᱟᱢ ᱮᱱᱟ ᱟᱯᱮ ᱨᱮᱱ ᱜᱤᱫᱽᱨᱟᱹ, ᱱᱤᱛᱚᱜ ᱫᱚ ᱟᱨ ᱯᱮ ᱞᱟᱹᱭᱫᱟ ᱟᱞᱮ ᱨᱮᱱ ᱫᱚ ᱵᱟᱝ ᱠᱟᱱᱟᱭ, ᱱᱩᱭ ᱫᱚ ᱮᱴᱟᱜ ᱦᱚᱲ ᱨᱮᱱ ᱠᱟᱱᱟᱭ᱾ ᱛᱚ ᱱᱤᱛᱚᱜ DNA test ᱨᱮᱭᱟᱜ ᱨᱟᱠᱟᱵ ᱪᱟᱞᱟᱜ ᱠᱟᱱᱟ᱾ ᱦᱮᱸ ᱜᱟᱛᱮ, ᱱᱩᱠᱩ ᱫᱚ ᱟᱡ ᱫᱤᱫᱤ ᱱᱚᱣᱟ ᱜᱮ ᱢᱮᱱᱫᱟ ᱵᱚᱞᱮ DNA test ᱦᱩᱭᱩᱜ ᱛᱟᱭᱟ, ᱤᱥᱠᱮ ᱵᱟᱫ ᱜᱮ ᱨᱤᱯᱳᱨᱴᱟᱨ ᱠᱚ ᱪᱟᱞᱟᱣ ᱞᱮᱱᱟ, ᱩᱱ ᱡᱚᱠᱷᱚᱱ ᱫᱚᱠᱚ ᱞᱟᱹᱭᱫᱟ ᱵᱟᱭ ᱵᱟᱹᱦᱩ ᱠᱟᱱ ᱛᱟᱦᱮᱸ ᱠᱟᱱᱟ, ᱵᱟᱞᱮ ᱵᱟᱯᱞᱟ ᱠᱟᱱ ᱛᱟᱦᱮᱱᱟ ᱟᱨ ᱵᱟᱞᱮ ᱵᱟᱲᱟᱭᱟ᱾ ᱟᱨ ᱱᱤᱛᱚᱜ ᱫᱚ ᱚᱠᱟ ᱠᱷᱚᱱᱟᱜ ᱦᱩᱭᱮᱱ ᱛᱟᱠᱚᱣᱟ ᱟᱠᱚᱨᱮᱱ ᱵᱟᱹᱦᱩ ᱫᱚ, ᱟᱨ ᱚᱠᱟ ᱠᱷᱚᱱ ᱫᱚ DNA report, ᱚᱠᱟ ᱠᱷᱚᱱ ᱫᱚ ᱟᱠᱚᱨᱮᱱ ᱜᱤᱫᱽᱨᱟᱹ? ᱟᱨ ᱠᱟᱹᱬᱤ ᱪᱩᱫᱤ ᱫᱚ ᱵᱟᱢ ᱧᱮᱞ ᱧᱟᱢ ᱞᱮᱫᱟ, ᱟᱢᱨᱮᱱ ᱠᱚ ᱟᱯᱮᱨᱮᱱ ᱟᱢ ᱵᱚᱭᱦᱟ ᱠᱚᱲᱟ ᱞᱮᱠᱟᱜᱮ ᱩᱱᱤ ᱠᱚᱲᱟ ᱠᱩᱲᱤ ᱜᱤᱫᱽᱨᱟᱹ ᱦᱚᱸ ᱧᱮᱞᱚᱜ ᱠᱟᱱᱟ ᱢᱮᱱᱛᱮ᱾ ᱟᱫᱚ ᱢᱮᱱᱟ, ᱩᱱ ᱡᱚᱠᱷᱚᱱ ᱢᱟᱹᱡᱷᱤ ᱯᱟᱨᱟᱱᱤᱠ ᱠᱚ ᱛᱟᱦᱮᱸ ᱠᱟᱱᱟ, ᱩᱱᱠᱩ ᱪᱮᱫ ᱠᱚ ᱪᱤᱠᱟᱹ ᱛᱟᱦᱮᱱᱟ? ᱪᱮᱫᱟᱜ ᱵᱟᱝ ᱠᱳᱨᱴ ᱵᱟᱭ ᱪᱟᱞᱟᱜ ᱠᱟᱱ ᱛᱟᱦᱮᱱᱟ? ᱪᱮᱫᱟᱜ ᱵᱟᱭ ᱤᱭᱟᱹᱜ ᱠᱟᱱ ᱛᱟᱦᱮᱱᱟ? ᱡᱩᱫᱤ ᱟᱯᱮ ᱯᱮ ᱴᱚᱨᱪᱟᱨ ᱠᱟᱛᱮ ᱢᱟᱹᱡᱷᱤ ᱯᱟᱨᱟᱱᱤᱠ ᱴᱷᱮᱱ ᱥᱮᱱ ᱠᱟᱛᱮ ᱪᱮᱫ ᱮ ᱧᱟᱢᱟ? ᱟᱯᱮ ᱴᱷᱮᱱ ᱥᱮᱱᱚᱜ ᱨᱮᱦᱚᱸ ᱪᱮᱫ ᱮ ᱧᱟᱢᱟ? ᱟᱨ ᱩᱱᱟᱹᱜ ᱠᱚᱥᱴᱚ ᱩᱱᱤ ᱯᱮ ᱧᱮᱞᱮ ᱠᱟᱱᱟ, ᱩᱱᱟᱹᱜ ᱥᱚᱢᱚᱥᱥᱟ ᱟᱠᱚᱣᱟᱜ ᱜᱷᱟᱨᱚᱸᱡᱽ ᱨᱮ ᱥᱮ ᱟᱡ ᱛᱟᱞᱟᱨᱮ ᱢᱮᱱᱟᱜᱼᱟ᱾ ᱡᱩᱫᱤ ᱤᱱᱟᱹᱜ ᱜᱮ ᱫᱟᱲᱮ ᱛᱟᱦᱮᱸ ᱠᱚᱜ ᱛᱟᱭᱟ, ᱢᱟᱹᱡᱷᱤ ᱯᱟᱨᱟᱱᱤᱠ ᱠᱚ ᱠᱷᱚᱨᱪᱟ ᱮᱢᱟ ᱠᱚ ᱞᱟᱹᱜᱤᱫ, ᱛᱚ ᱩᱱᱤ ᱫᱚ ᱱᱤᱦᱟᱹᱛ ᱜᱮ ᱟᱯᱮ ᱛᱮ ᱞᱟᱹᱲᱦᱟᱹᱭ ᱠᱚᱜᱼᱟ ᱜᱟᱛᱮ ᱠᱚ᱾ ᱦᱮᱸ ᱜᱟᱛᱮ ᱠᱚ, ᱱᱤᱦᱟᱹᱛ ᱜᱮ ᱟᱯᱮ ᱛᱮ ᱞᱟᱹᱲᱦᱟᱹᱭ ᱠᱚᱜᱼᱟ᱾ ᱟᱨ ᱩᱱᱤ ᱧᱮᱞᱮ ᱠᱟᱱᱟ ᱵᱚᱱ ᱱᱤᱛᱚᱜ ᱵᱟᱡᱟᱨ ᱨᱮ ᱠᱟᱹᱢᱤ ᱠᱟᱱᱟ, ᱛᱚᱵᱮ ᱟᱡ ᱨᱮᱱ ᱜᱤᱫᱽᱨᱟᱹ ᱦᱟᱨᱟ ᱵᱩᱨᱩᱭᱮᱫᱮ ᱠᱟᱱᱟ᱾ ᱟᱨ ᱱᱤᱛᱚᱜ ᱯᱮ ᱦᱟᱱᱟ ᱱᱚᱣᱟ ᱯᱮ ᱞᱟᱹᱭᱫᱟ, ᱡᱚᱠᱷᱚᱱ ᱥᱚᱫᱚᱨ ᱮᱱ ᱠᱷᱟᱡ, ᱡᱩᱫᱤ ᱵᱟᱭ ᱛᱟᱦᱮᱸ ᱞᱮᱱ ᱠᱷᱟᱡ ᱫᱚ ᱱᱚᱝᱠᱟ ᱜᱮ ᱦᱟᱲᱟᱢ ᱵᱩᱲᱦᱤ ᱠᱚᱜᱼᱟ ᱠᱤᱱ᱾ ᱡᱩᱫᱤ ᱥᱟᱞᱚᱢᱤ ᱢᱩᱨᱢᱩ ᱛᱮᱦᱮᱧ ᱵᱟᱭ ᱥᱩᱥᱟᱭᱤᱰ ᱞᱮᱠᱷᱟᱡ, ᱩᱱᱠᱤᱱ ᱫᱚ ᱮᱸᱜᱟᱛ ᱟᱯᱟᱛ, ᱮᱸᱜᱟ ᱦᱚᱸ ᱚᱠᱟ ᱨᱮᱪᱚ ᱠᱤᱱ ᱛᱟᱦᱮᱸ ᱠᱚᱜᱼᱟ, ᱟᱨ ᱪᱮᱫ ᱦᱟᱞᱚᱛ ᱛᱮ ᱚᱱᱠᱟ ᱠᱤᱱ ᱛᱟᱦᱮᱸ ᱠᱚᱜᱼᱟ᱾ ᱦᱮᱸ ᱜᱟᱛᱮ, ᱱᱤᱛᱚᱜ ᱩᱱᱤ ᱥᱩᱥᱟᱭᱤᱰ ᱠᱮᱫ ᱛᱮ ᱩᱱᱠᱩ ᱟᱹᱰᱤ ᱥᱟᱨᱦᱟᱣ ᱤᱧ ᱮᱢᱟᱭ ᱠᱟᱱᱟ᱾ ᱱᱩᱭ ᱨᱮᱱ ᱮᱸᱜᱟ ᱟᱯᱟᱛ ᱮ ᱧᱟᱢ ᱮᱱᱟ ᱟᱨ ᱱᱩᱭ ᱨᱮᱱ ᱡᱩᱨᱤ ᱧᱟᱢᱚᱜ ᱠᱟᱱᱟ ᱜᱟᱛᱮ ᱠᱚ᱾ ᱢᱤᱫ ᱠᱩᱲᱤ ᱪᱟᱞᱟᱣ ᱮᱱ ᱛᱮᱫᱚ ᱪᱤᱠᱟᱹᱭᱮᱱᱟ, ᱵᱟᱨᱭᱟ ᱠᱩᱲᱤ ᱱᱤᱛᱚᱜ ᱠᱤᱱ ᱧᱟᱢᱟ ᱦᱟᱸᱜ ᱱᱮᱭᱟᱭ ᱜᱟᱛᱮ ᱠᱚ᱾ ᱦᱮᱸ ᱜᱟᱛᱮ ᱠᱚ, ᱡᱟᱹᱥᱛᱤ ᱪᱮᱫ ᱤᱧ ᱢᱮᱱᱟ, ᱛᱮᱦᱮᱧᱟᱜ ᱵᱷᱤᱰᱤᱭᱳ ᱨᱮᱫᱚ ᱤᱱᱟᱹᱜ ᱢᱟᱨᱟᱝ ᱜᱮ, ᱡᱟᱹᱥᱛᱤ ᱵᱩᱡᱷᱟᱹᱣ ᱠᱮᱫᱟ᱾ ᱟᱨ ᱱᱮᱠᱥᱴ ᱯᱟᱨᱴ ᱨᱮᱵᱚᱱ ᱧᱟᱯᱟᱢᱚᱜ ᱠᱟᱱᱟ ᱟᱨᱦᱚᱸ᱾ ᱢᱟ ᱟᱪᱪᱷᱟ, ᱡᱚᱦᱟᱨ᱾